CNA ရင်းချောက်ကိုပိုင်ဖတ်1227 တီးဖို့ဖြစ်ပါတယ်။ကျွန်တော်မိဘတွေကတော့ ချင်းပြည်နယ် ပလက်ဝမြို့နယ် နမ်ပိုင်ကျေးရွာမှာနေထိုင်တဲ့ ဦးထောင်မ ဒေါ်ပေးခိုင်ဖြစ်ပါတယ်။မိဘများအနေဖြင့် တောင်ယာလုပ်ငန်းလုပ်ကိုင်ပြီး မွေးချင်း 6 ဦးရှိပြီး ကျွန်တော်ကတော့ တတိယမြောက်သားဖြစ်ပါတယ်။2019ခုနှစ် မတ်လ 15 ရက်မှာ CNA မှ ဗိုလ်ကြီးအဆင့်ရှိ နိုင်ခန့်ဟန် ကျွန်တော်တို့ရွာမှာရောက်ရှိလာပြီး လူလာရောက်စုဆောင်းတဲ့အချိန်မှာ ကျွန်တော်ပါ ခုနှစ်ဦး လူသစ်စုဆောင်းခံရပါတယ်။ 2019ခုနှစ် မတ်လ 16 ရက်မှာ CNA မှ ဗိုလ်ကြီးအဆင့်ရှိ နိုင်ခန့်ဟန်နဲ့အတူ ကျွန်တော်အပါ ခုနှစ်ဦး နမ်ပိုင်ကျေးရွာနဲ့ ဟွန်တရုံကျေးရွာကို ခြေလျင်နဲ့သွားတယ်။ ဟွန်တရုံကျေးရွာနဲ့ မင်းတပ်မြို့ကို ဆိုင်ကယ်ကယ်ရီနဲ့သွားတယ်။ မင်းတပ်မြို့ကနေ ကျောက်ထုမြို့ကို ကားနဲ့သွားတယ်။ ကျောက်ထုမြို့ကနေ လိုင်ဇာမြို့ကို ဒေါ်လာအတိုင်း ကားနဲ့ခေါ်ဆောင်သွားခဲ့တယ်။ လိုင်ဇာရောက်တဲ့အချိန်မှာ KIA ရဲ့ အကြမ်းဖက်သောင်းကျန်းသူအဖွဲ့ ဖွင့်လှစ်တဲ့ တပ်သားသစ်သင်တန်း အမှတ်စဉ် 4 ကို 2019 ခုနှစ် ဇူလိုင်လမှ အောက်တိုဘာလအထိ ၄ လကြာ တက်ရောက်ခဲ့ပါတယ်။ သင်တန်းတက်တဲ့အချိန်မှာလည်း ထွက်ပြေးတဲ့သူတွေလည်းရှိပါတယ်။ သင်တန်းဆင်းတဲ့အချိန်မှာ ကျွန်တော်အပါ CNA တပ်သားသစ် 10 ဦးကို ဒေါ်ဖုမြမြို့အနီးရှိ CNA တပ်ရင်း 6 ကို ပို့ဆောင်ခဲ့ပါတယ်။ တပ်ရင်း 6 ကိုရောက်တဲ့အချိန်မှာ တပ်ရင်းမှူး ဗိုလ်ကြီးထွန်းလှ နေအိမ်မှာနေရပြီး သူ့ရဲ့ဝေယျာဝစ္စအကုန် အိမ်မှုကိစ္စတွေလုပ်ပေးရပါတယ်။ 2020ပြည့်နှစ် နိုဝင်ဘာလမှာ CNA ရင်း 6 ကိုနေရတာကိုပြောတဲ့အတွက် ထွက်ပြေးခဲ့တော်လည်း ပြန်ဖမ်းဆီးခံရပြီး ရိုက်နှက်ခံခဲ့ရပါတယ်။ တာဝန်ထမ်းဆောင်နေတဲ့ကာလအတွင်းမှာလည်း လစာအနေဖြင့် 9000 ကျပ်ရရှိပြီး အဆင်မပြေမှုတွေလည်း အများကြီးရှိပါတယ်။ ကျွန်တော်နေထိုင်စဉ် ဘာပဲလုပ်လုပ် KIA ကိုကြောက်နေရတယ်။ ကျွန်တော်တို့ CNA ကို ကျေးကျွန်ဖြစ်ခိုင်းစားနေရတယ်လို့ ခံစားရပါတယ်။ ကချင်ပြည်ရောက် ချင်းလူမျိုးတွေအနေနဲ့ KIA အဖွဲ့ရဲ့ အကြမ်းဖက်လုပ်ငန်းတွေမှာ မပါဝင်ကြနဲ့ အလေးနဲ့တိုက်တွန်းချင်ပါတယ်။ပြီးပြောချင်တာကတော့ ကျွန်တော်တို့ခေါင်းဆောင်တွေပြောပြထားသလို တပ်မတော်သားတွေရှိ လက်နက်ချအလင်းဝင်တဲ့အခါမှာ တပ်ပစ်တာ ညှဉ်းပန်းနှိပ်စက်တာ မလုပ်ပါဘူး။ ဒါကြောင့် နီးစပ်ရာတပ်စခန်းတွေမှာ လက်နက်ချအလင်းဝင်ကြပါလို့ တိုက်တွန်းချင်ပါတယ်။ ကျွန်တော်ကတော့ မိသားစုနဲ့ပြန်